ຕອນນີ້ພວກເຮົາກໍຢູ່ອຳສະດຳເພື່ອນໆ ເຮົາຈະພາເພື່ອນໆໄປເລາະໄປທ່ຽວໃນເມືອງອຳສະດຳ. ເພື່ອນໆຮູ້ບໍ່ວ່າເມືອງອຳສະດຳນີ້ເປັນເມືອງຫຼວງຂອງປະເທດເນເທີແລນ ເປັນເມືອງໃຫຍ່ອັນດັບໜຶ່ງຂອງປະເທດເນເທີແລນເລີຍເນາະ. ລອງລົງມາກໍຈະເປັນຣົດເຕີດຳ ເດນຮາກ ຫຼື ອູແຕຣັກນັ້ນເອງພີ່ນ້ອງ. ນັ້ນແຫຼະ ແຕ່ວ່າເມືອງນີ້ຈະເປັນເມືອງແຫຼ່ງທ່ອງທ່ຽວ ນັກທ່ອງທ່ຽວທົ່ວໂລກກໍຈະຮູ້ຈັກຊື່ວ່າອຳສະເຕີດຳນັ້ນເອງພີ່ນ້ອງ. ເມືອງນີ້ມີຄວາມສວຍສົດງົດງາມ ເມືອງນີ້ມີແຫຼ່ງທ່ອງທ່ຽວຫຼາກຫຼາຍທາງວັດທະນະທຳພ້ອມ ມີຄວາມສວຍສົດງົດງາມອີ່ຫຼີພີ່ນ້ອງ. ຖ້າຜູ້ໃດໄດ້ມາອຳສະດຳ ແລ້ວກໍຈະບໍ່ມີວັນລືມເລີຍ ເພາະວ່າເມືອງນີ້ ໂອ້ໂຫ ທຸກຄົນມາເນເທີແລນຕ້ອງມາເຊັກອິນກ່ອນ ມາທ່ຽວອຳສະດຳກ່ອນ ເພາະວ່າມັນມີຫຼາກຫຼາຍແຫຼ່ງທ່ອງທ່ຽວອີ່ຫຼີ. ມາແຄ່ສອງສາມມື້ນີ້ບໍ່ພໍພີ່ນ້ອງ ຕ້ອງມາແບບຫຼາຍໆມື້ ມາທ່ຽວ ມາພັກຜ່ອນ ມາແບບເດີນຊົມເມືອງໄປເລື້ອຍໆ ເຊົ່າຈັກກະຍານພີ່ນ້ອງ. ເພາະວ່າເນເທີແລນຈະເປັນປະເທດທີ່ຂຶ້ນຊື່ເລື່ອງຂອງຈັກກະຍານ. ຖ້າຜູ້ໃດຂີ່ຈັກກະຍານບໍ່ເປັນ ສະແດງວ່າບໍ່ໄດ້ມາເນເທີແລນເດີ ເພາະວ່າເນເທີແລນນີ້ຈະໃຊ້ຈັກກະຍານເປັນຫຼັກ. ເວລາເຮົາໄປໃສມາໃສຈັ່ງຊີ້ ກະຕ້ອງໃຊ້ຈັກກະຍານໄປເຮັດງານ ຫຼືວ່າໄປຫາເພື່ອນ ໄປສັງສັນ ກໍຕ້ອງໃຊ້ຈັກກະຍານແບບນີ້ເລີຍພີ່ນ້ອງ. ແບບມັນເປັນສັນຍະລັກຂອງປະເທດເນເທີແລນນັ້ນແຫຼະ. ແຕ່ວ່າຄວາມສວຍງາມ ຄວາມລຽບງ່າຍ ຄວາມສະດວກສະບາຍ ບອກໄດ້ເລີຍວ່າຈັກກະຍານນີ້ສຸດຍອດ ເປັນທາງເລືອກອີກທາງໜຶ່ງຂອງນັກທ່ອງທ່ຽວທີ່ມາທ່ຽວໃນເນເທີແລນ ໃນອຳສະດຳ ບໍ່ວ່າຢູ່ເມືອງໃດກໍແລ້ວແຕ່ເນາະ ເພິ່ນຈະໃຊ້ຈັກກະຍານເປັນຫຼັກນັ້ນແຫຼະ. ເວລາເຮົາໃຊ້ຈັກກະຍານ ເຮົາກໍສາມາດໄປທ່ຽວໄປຊົມແຕ່ລະຈຸດແຕ່ລະຈຸດເນາະ. ຕາມປົກກະຕິແລ້ວນີ້ ຖ້າເຮົາຍ່າງ ເຮົາຍ່າງໄປບໍ່ຮອດທຸກໝ່ອງພີ່ນ້ອງ ເພາະວ່າມັນໄກ. ຖ້າໃຊ້ຈັກກະຍານນີ້ ສະແດງວ່າມື້ໜຶ່ງນີ້ສາມາດໄປໄດ້ໃສຕໍ່ໃສໄດ້ເລີຍ ຕາມທີ່ເຮົາຕ້ອງການພີ່ນ້ອງ. ນັ້ນແຫຼະ ຄວາມສວຍສົດງົດງາມຂອງເມືອງອຳສະດຳຄືກັນ ຜູ້ໃດມາກໍຕ້ອງມາເຊັກອິນກ່ອນ ເພາະວ່າແຫຼ່ງທ່ອງທ່ຽວກໍຫຼາຍ ທີ່ຜະລິດຕະພັນກໍຫຼາຍ ອີ່ຫຍັງກໍຫຼາຍ ບອກໄດ້ເລີຍວ່າສຸດຍອດເລີຍ. ເມືອງນີ້ເປັນເມືອງທີ່ສວຍງາມ ຢ່າງແບບເນເທີແລນເນາະ ເປັນເມືອງທີ່ລຸ່ມນ້ຳ ໃຕ້ຂອງນ້ຳທະເລກໍວ່າແມ່ນເນາະ. ນັ້ນແຫຼະ ຕອນນີ້ເຮົາກະພາເພື່ອນໆມາ Rijksmuseum ເປັນອີກແຫຼ່ງໜຶ່ງທີ່ຂຶ້ນຊື່ຂອງປະເທດເນເທີແລນ ເປັນອັນດັບໜຶ່ງເລີຍກໍວ່າແມ່ນເນາະ. ນັ້ນແຫຼະ ຢູ່ຂ້າງໜ້າກໍຈະມີສວນຫຍ່ອມທີ່ໃຫ້ນັກທ່ອງທ່ຽວ ຫຼື ຄົນທີ່ເພິ່ນຢູ່ອາໄສລອບໆ ມາພັກຜ່ອນຢ່ອນອາລົມໃນວັນແດດໆ ຮ້ອນໆ ເນາະ. ນັ້ນແຫຼະ ແຕ່ເມືອງອຳສະດຳບອກໄດ້ເລີຍວ່າສວຍງາມ ງາມອີ່ຫຼີພີ່ນ້ອງ. ຖ້າຜູ້ໃດໄດ້ມາໄດ້ຊົມນະ ຈະບອກໄດ້ເລີຍວ່າອຳສະດຳມັນເປັນເມືອງທີ່ແບບງາມແຕ່ລຽບງ່າຍ ຈະບໍ່ຫຼູຫຼາຈົນແບບຄືຫຼາຍໆປະເທດເນາະ ແຕ່ວ່າຄວາມລຽບງ່າຍ ຄວາມງາມແບບລຽບໆ ພີ່ນ້ອງ ແຕ່ວ່າສວຍງາມອີ່ຫຼີ. ສຳລັບເຮົາ ເຮົາວ່າສວຍງາມ ເຮົາກໍເປັນຄົນທີ່ອາໄສຢູ່ເນເທີແລນຄືກັນ. ນັ້ນແຫຼະ ເຮົາກໍຈະຮູ້ຄ່ອນຂ້າງຄວາມສວຍສົດງົດງາມ ແລ້ວກໍຄວາມລຽບງ່າຍຂອງເມືອງພ້ອມ. ເຮົາກໍຈະມາທ່ຽວອຳສະດຳບ່ອຍໆ ເພາະວ່າຊ່ວງໃດທີ່ພວກເຮົາບໍ່ໄດ້ເຮັດງານ ຫຼືວ່າເຮົານັດເພື່ອນມາສັງສັນ ກໍຈະມາອຳສະດຳ ມາຊັອບປິງ ມາເດີນທ່ຽວກັນແບບຊິວໆ ແບບ ໂອ້ ແບບບອກໄດ້ເລີຍວ່າສວຍງາມອີ່ຫຼີພີ່ນ້ອງ. ຕອນນີ້ເຮົາກໍຢູ່ຂ້າງໜ້າຂອງອຳສະເຕີດຳ ຫຼືວ່າຢູ່ຂ້າງໜ້າຂອງ Rijksmuseum ນັ້ນເອງພີ່ນ້ອງ ມີຄວາມສວຍງາມອີ່ຫຼີ. ກະຊົມໄປເລື້ອຍໆ ເຮົາພະຍາຍາມເກັບເອົາພາບບັນຍາກາດຕາມລອບໆເມືອງ ແລ້ວກະຕາມຈຸດຕ່າງໆ ເອົາມາໃຫ້ພີ່ນ້ອງເຮົາໄດ້ເບິ່ງໄດ້ຊົມກັນເນາະ. ເພາະວ່າແຕ່ລະຈຸດແຕ່ລະໝ່ອງຂອງເມືອງອຳສະດຳຈະສວຍງາມພີ່ນ້ອງ ຈະສວຍງາມອີ່ຫຼີ. ເພາະວ່າຈຸດນີ້ຈະເປັນຈຸດເຊັກອິນຂອງນັກທ່ອງທ່ຽວນານາຊາດເລີຍກໍວ່າແມ່ນ. ເພາະວ່ານອກຈາກສະຖານີລົດໄຟແລ້ວ ຈຸດນີ້ຍັງເປັນຈຸດເດັ່ນອີກເດີພີ່ນ້ອງເດີ. ງາມອີ່ຫຼີ ງາມອີ່ຫຼໍເລີຍ ບອກໄດ້ເລີຍວ່າງາມສຸດໆ. ເຮົາຈະມາທ່ຽວ ຫຼືວ່າເຮົາຈະມາພັກຜ່ອນ ຫຼືເຮົາຈະມາທຳງານ ກໍຕ້ອງມາແວະມາທ່ຽວອຳສະດຳກ່ອນພີ່ນ້ອງ. ເພາະວ່າອຳສະດຳນີ້ເປັນເມືອງທີ່ແຫຼ່ງທ່ອງທ່ຽວຫຼາຍ ມີຄວາມສວຍງາມຫຼາກຫຼາຍ ມີຫຼາຍວັດທະນະທຳກໍວ່າແມ່ນໃນເນເທີແລນເຮົານີ້ເນາະ. ນັ້ນແຫຼະ ແລະ ເລື່ອງຂອງຈັກກະຍານນີ້ກໍເປັນອັນດັບໜຶ່ງຄືກັນ. ງາມຄັກງາມແນ່ພີ່ນ້ອງ ສະດວກສະບາຍອີ່ຫຼີ ຈອດຢູ່ໃສກໍໄດ້. ເຮົາເຊົ່າຈັກກະຍານແລ້ວເຮົາເອົາໄປຂີ່ໄປເລື້ອຍໆ ຈອດໝ່ອງໃດກໍໄດ້ພີ່ນ້ອງ. ເພາະວ່າ ຕາມສະຖານີລົດໄຟ ຫຼືວ່າເຮົາຂຶ້ນລົດໄຟກໍສາມາດຂຶ້ນໄປນຳໄດ້ ແລ້ວກະລົດບັສກໍ ລົດເມກໍເອົາຂຶ້ນໄປນຳໄດ້ເນາະພີ່ນ້ອງເນາະ. ສາມາດເອົາຈັກກະຍານໄປນຳໄດ້ພ້ອມ. ນັ້ນແຫຼະ ມີຄວາມສວຍງາມອີ່ຫຼີພີ່ນ້ອງ, ຄວາມລຽບງ່າຍ, ຄວາມສະດວກສະບາຍ, ເປັນກັນເອງ, ເປັນເມືອງທີ່ລຽບໆງ່າຍໆສະບາຍເລີຍ, ບອກໄດ້ເລີຍ ບອກວ່າບໍ່ຫຼູຫຼາ ແຕ່ວ່າມີສະເໜ່ ມີຄວາມສວຍງາມ. ເຮົາມັກ ເພາະວ່າໃນເນເທີແລນນີ້ ທຸກຫົນທຸກແຫ່ງ ໃນເມືອງອຳສະເຕີດຳຄືກັນ, ທຸກຫົນທຸກແຫ່ງຈະມີຄອງນ້ຳແບບນີ້. ເວລາເຈົ້າຍ່າງໃນເມືອງ ເຈົ້າຈະເຫັນຄອງນ້ຳຕະຫຼອດທັງ ຈະເປັນແບບ ແຕ່ບ້ານເຮົາເອີ້ນວ່າຈະເປັນຊອຍ. ທຸກໆຊອຍກໍຈະມີນ້ຳ ເປັນຄອງນ້ຳແດ່ ແລ້ວກໍເປັນຖະໜົນພ້ອມ. ໃນອຳສະເຕີດຳນີ້ ເຈົ້າສາມາດໃຊ້ເຮືອເປັນພາຫະນະ ຫຼືວ່າຈັກກະຍານ, ລົດ, ສາມເສັ້ນທາງນີ້ແບບວ່າສຸດຍອດເລີຍ. ບໍ່ມີປະເທດໃດທີ່ຈະເປັນແບບເນເທີແລນ ບອກໄດ້ເລີຍ. ເນເທີແລນ ເພາະວ່າເນເທີແລນມີຄອງນ້ຳຫຼາຍໆແບບນີ້ ເພາະວ່າຕົວຂອງປະເທດເນເທີແລນນີ້ຈະຢູ່ຕ່ຳກວ່າລະດັບນ້ຳທະເລພີ່ນ້ອງ. ນັ້ນແຫຼະ ມັນກໍເລີຍເກີດເປັນແຫຼ່ງນ້ຳໄດ້ງ່າຍກວ່າຫຼາຍໆປະເທດ. ຈະບໍ່ມີພູເຂົາ, ສ່ວນມາກກໍຈະເປັນທີ່ລາບພຽງແບບນີ້ຕະຫຼອດເກືອບທັງປະເທດເລີຍພີ່ນ້ອງ. ນັ້ນແຫຼະ ຄວາມສວຍງາມຂອງເນເທີແລນນີ້ກໍໄປຄົນລະແບບກັນກັບນານາຊາດຄືກັນ. ນັ້ນແຫຼະ ຄວາມລຽບງ່າຍ ຄວາມສະບາຍ ເຮົາມັກວ່າມັນເຢັນສະບາຍອີ່ຫຼີ. ເນເທີແລນຈະບໍ່ຮ້ອນ ຈະບໍ່ໜາວຈົນເກີນໄປຄືກັບປະເທດອື່ນໆໃດ໋ພີ່ນ້ອງ. ຊ່ວງໜ້າໜາວກໍຈະບໍ່ຮ້ອນ, ຊ່ວງໜ້າຮ້ອນກໍຈະບໍ່ຮ້ອນຈົນເກີນໄປ. ນັ້ນແຫຼະ ສະບາຍ ເພາະວ່າທຸກໆປີນີ້ເຮົາຈະມາທ່ຽວອຳສະເຕີດຳ. ອຳສະເຕີດຳເປັນເມືອງທີ່ສວຍງາມ, ເປັນເມືອງທີ່ ໂອ້ ເລືອກຫຼາກຫຼາຍວັດທະນະທຳ, ຫຼາກຫຼາຍແຫຼ່ງທ່ອງທ່ຽວ, ມານັ່ງເຮືອ ຫຼືວ່າເຮົາຈະນັ່ງເຮືອຂ້າມໄປທ່ຽວຕາມຈຸດຕ່າງໆຂອງອຳສະເຕີດຳກໍໄດ້ພີ່ນ້ອງ, ເພາະວ່າອຳສະເຕີດຳເປັນເມືອງທີ່ສວຍງາມອີ່ຫຼີ. ບອກໄດ້ເລີຍວ່າງາມ, ງາມສຸດໆ. ນັ້ນແຫຼະ ເຮົາກໍຢາກເກັບເອົາພາບບັນຍາກາດງາມໆມາໃຫ້ພີ່ໃຫ້ນ້ອງເຮົາໄດ້ເບິ່ງໄດ້ຊົມກັນ ແລ້ວກະມາເລົ່າເລື່ອງຕ່າງໆຂອງເນເທີແລນໃຫ້ຟັງເປັນຄ່າວໆເນາະພີ່ນ້ອງເນາະ. ເພາະວ່າເຮົາກະບໍ່ໄດ້ເປັນນັກຮຽນດ້ານປະຫວັດສາດນັ້ນເອງພີ່ນ້ອງ, ເຮົາກໍເລີຍແບບເອົາແບບຄ່າວໆ ແບບຟັງງ່າຍໆ ສະບາຍເລີຍພີ່ນ້ອງ. ນັ້ນແຫຼະ ເຮົາກໍຈະມາເລົ່າເລື່ອງຄວາມສວຍສົດງົດງາມ, ຄວາມເປັນເອກະລັກ, ຄວາມແບບອະລັງການ, ງາມອີ່ຫຼີພີ່ນ້ອງ. ຖ້າຜູ້ໃດໄດ້ມາເນເທີແລນ ຢ່າລືມມາທ່ຽວອຳສະເຕີດຳ. ອຳສະເຕີດຳເປັນເມືອງທີ່ສວຍງາມ, ລຽບງ່າຍ, ເດີນທ່ຽວຊົມເມືອງໄປເລື້ອຍໆພີ່ນ້ອງ ຫຼືວ່າຈະໄປທ່ຽວຕາມແຫຼ່ງຕ່າງໆ ຢ່າງມິວຊຽມ ຫຼືວ່າທີ່ໃດກໍໄດ້ພີ່ນ້ອງ, ຫຼືວ່າຈະນັ່ງເຮືອຊົມວິວຕາມອຳສະເຕີດຳກໍໄດ້, ຕາມລອບໆເມືອງກໍໄດ້, ກໍສວຍສົດງົດງາມ, ຫຼືວ່ານັ່ງເຮືອຊົມວິວຕາມເມືອງກໍໄດ້ພີ່ນ້ອງ, ອະລັງການອີ່ຫຼີ. ເພາະວ່າມີຫຼາກຫຼາຍທາງເລືອກ, ມີຫຼາກຫຼາຍທາງທ່ຽວ. ຄວາມສວຍງາມບອກໄດ້ເລີຍວ່າບໍ່ໄດ້ເປັນໜຶ່ງຮອງຜູ້ໃດເລີຍ, ກໍມີຄວາມສວຍງາມອີ່ຫຼີ. ນັ້ນແຫຼະ ເຮົາກໍໄປທ່ຽວອຳສະເຕີດຳດຸໆ. ຊ່ວງນີ້ກໍເປັນຊ່ວງຊັມເມີ ທິວທັດທຳມະຊາດ ບອກໄດ້ເລີຍວ່າສຸດໆ ງາມອີ່ຫຼີ. ອາກາດສະບາຍໆ ພີ່ນ້ອງ, ເຢັນ, ນັ່ງຈິບກາແຟເບົາໆ ຊົມຜູ້ຊາຍນະ ເດີນຕາມລິມຖະໜົນໄປພີ່ນ້ອງເອີຍ. ນັ້ນແຫຼະ ມັນເປັນອະໄລ ມັນເປັນຫຍັງທີ່ແບບວ່າເພີດເພີນອີ່ຫຼີ, ມັນເປັນຄວາມສວຍງາມ, ມັນເປັນຄວາມເພີດເພີນ. ນັ້ນແຫຼະ ເຮົາຢາກໃຫ້ເພື່ອນໆມາທ່ຽວເມືອງອຳສະເຕີດຳນຳກັນ, ມາເບິ່ງຄວາມສວຍສົດງົດງາມ, ມາເບິ່ງຄວາມອະລັງການຂອງປະເທດເນເທີແລນກັນເນາະ. ນັ້ນແຫຼະ ມີຫຼາກຫຼາຍເຊື້ອຊາດ, ມີຫຼາກຫຼາຍວັດທະນະທຳພີ່ນ້ອງ. ມານີ້ເກືອບຄົບຈົບເກືອບທຸກຢ່າງເລີຍ. ນັ້ນແຫຼະ ຜູ້ໃດມາອຳສະເຕີດຳຈະບໍ່ມີຄຳວ່າເສຍໃຈ, ມີແຕ່ບອກວ່າຄຸ້ມ, ຄຸ້ມອີ່ຫຼີພີ່ນ້ອງ. ຄົນທີ່ສາຍທ່ຽວບໍ, ສາຍທີ່ແບບເດີນຊົມເມືອງບໍ, ສາຍຊັອບປິງບໍ, ຫຼືວ່າສາຍໃດກໍແລ້ວແຕ່ພີ່ນ້ອງ, ມີຄວາມສວຍງາມອີ່ຫຼີ, ມີຫຼາກຫຼາຍອີ່ຫຼີພີ່ນ້ອງ. ຊົມໄປເລື້ອຍໆ, ເບິ່ງໄປເລື້ອຍໆ. ເບິ່ງຄວາມສວຍສົດງົດງາມ, ເບິ່ງວັດທະນະທຳ, ເບິ່ງທິວທັດທຳມະຊາດໄປນຳກັນ. ນັ້ນແຫຼະ ຊົມເມືອງໄປເລື້ອຍໆ, ເບິ່ງຜູ້ຄົນ, ເບິ່ງວິຖີໃຊ້ຊີວິດຂອງຄົນເນເທີແລນນຳກັນ, ກໍມີຄວາມແຕກຕ່າງກັບຫຼາຍໆປະເທດໄດ໋ພີ່ນ້ອງ. ຖ້າເຮົາສັງເກດດີໆ, ເວລາເຮົາຍ່າງ, ເຮົາຊົມເມືອງໄປເລື້ອຍໆນີ້, ເຮົາຈະເຫັນຄວາມແຕກຕ່າງກັບ ຄົນເນເທີແລນກັບຫຼາຍໆປະເທດຈະມີຄວາມແຕກຕ່າງກັນຫຼາຍເດ້ພີ່ນ້ອງ. ຄົນເນເທີແລນຈະເປັນຄົນທີ່ເປີດງ່າຍ, ຄຸຍງ່າຍ, ເປັນຄົນທີ່ບໍ່ຖືໂຕ. ຄະແນນແຕ່ເຮົາກ້າຄຸຍກັບເຂົາເຈົ້າ, ເຂົາເຈົ້າກໍຈະຄຸຍກັບເຈົ້າເລີຍ. ເຂົາເຈົ້າບໍ່ໄດ້ມີການມາແບ່ງກຸ່ມແບ່ງຫຍັງເນາະ. ນັ້ນແຫຼະ ຄວາມສວຍງາມວັດທະນະທຳກໍເປັນອີກສ່ວນ. ນັ້ນແຫຼະ ມີຄວາມງາມອີ່ຫຼີພີ່ນ້ອງ. ເຮົາຢາກໃຫ້ເພື່ອນໆ ຖ້າເພື່ອນໆໄດ້ມາທ່ຽວເນເທີແລນເນາະ, ນັ້ນແຫຼະ ກໍຢາກໃຫ້ມາເລາະເມືອງອຳສະເຕີດຳ. ຈາກອຳສະເຕີດຳໄປແລ້ວ ເຈົ້າກໍທ່ຽວໄປເລື້ອຍໆ ຢ່າງໄລເດີນບໍ, ອູແຕຣັກບໍ, ຣອດເຕີດຳບໍ, ບໍ່ວ່າເປັນເມືອງໃດກໍແລ້ວແຕ່. ມີແຕ່ເມືອງງາມໆ ພີ່ນ້ອງ, ເປັນເມືອງທີ່ລຽບໆ ງ່າຍ ສະບາຍໆ, ເປັນເມືອງທີ່ແບບບໍ່ມີຄວາມຫຍຸ້ງ, ບໍ່ມີຄວາມຫຼູຫຼາປານໃດ, ແຕ່ວ່າມີຄວາມລຽບໆ ມີສະເໜ່. ນັ້ນແຫຼະ ເຮົາມັກທີ່ສຸດກໍຄືການໃຊ້ຈັກກະຍານ. ການໃຊ້ຈັກກະຍານຂອງເນເທີແລນນີ້ໄດ້ດີອີ່ຫຼີ, ເພາະວ່າເພິ່ນໃຊ້ຈັກກະຍານແລ້ວມັນຈະເຮັດໃຫ້ລົດເລື່ອງແອອັດຂອງຍານພາຫະນະພີ່ນ້ອງ, ເພາະວ່າຄົນສ່ວນໃຫຍ່ຢູ່ເນເທີແລນເນຍຈະໃຊ້ຈັກກະຍານເປັນສ່ວນໃຫຍ່ ເປັນຫຼັກເລີຍ. ນັ້ນແຫຼະ ແລ້ວທີນີ້ເວລາເຮົາເຂົ້າໄປໃນເມືອງ ກໍຈະບໍ່ເຫັນລົດຫຼາຍຈົນເກີນໄປ, ຈະບໍ່ແອອັດເລື່ອງລົດຈົນເກີນໄປ. ສ່ວນຫຼາຍກໍຈະມີແຕ່ຈັກກະຍານ ໄປງ່າຍມາງ່າຍ. ນັ້ນແຫຼະ ສະບາຍໆ ສາຍລຸຍນີ້ແບບສຸດຍອດເລີຍພີ່ນ້ອງ. ຖ້າຜູ້ໃດໄດ້ມາທ່ຽວເນເທີແລນ ຈະບອກໄດ້ເລີຍວ່າຈັກກະຍານເປັນອີກທາງເລືອກໜຶ່ງກັບຫຼາຍໆປະເທດທີ່ກຳລັງພັດທະນາກໍວ່າແມ່ນເນາະ. ນັ້ນແຫຼະ ເຮົາກໍຈະພາເພື່ອນໆເລາະຊົມເມືອງໄປເລື້ອຍໆ, ຍ່າງໄປນຳກັນ. ຄົນທີ່ຍ່າງຢູ່ຂ້າງໜ້າເຮົາຈະເປັນພໍ່ໃຫຍ່. ນີ້ແຫຼະ ອັນເນເທີແລນຈະເປັນປະມານນີ້ເລີຍພີ່ນ້ອງ, ມີຄວາມສວຍສົດງົດງາມ, ມີຄອງນ້ຳໄປຕາມແຕ່ລະຈຸດແຕ່ລະໝ່ອງ ເໝືອນກັບຖະໜົນຫົນທາງເລີຍພີ່ນ້ອງ. ເນຍ ແຕ່ລະຊອຍ ແຕ່ລະຈຸດກໍຈະເປັນຄອງນ້ຳ, ມີຄອງນ້ຳພ້ອມ ແລ້ວກໍມີຖະໜົນພ້ອມ, ລົດ ເຮືອ ຈັກກະຍານສາມາດໄປສາຍດຽວກັນໄດ້ເລີຍພີ່ນ້ອງ. ນັ້ນແຫຼະ ການຂີ່ເຮືອຊົມວິວຊົມເມືອງອຳສະເຕີດຳ ກໍມີຄວາມສວຍສົດງົດງາມຄືກັນ, ບໍ່ໄດ້ນ້ອຍໜ້າເລີຍພີ່ນ້ອງ, ງາມອີ່ຫຼີ, ບອກໄດ້ເລີຍງາມ. ເພາະວ່າຄວາມສວຍງາມ, ຄວາມເປັນວັດທະນະທຳ, ຄວາມເປັນເນເທີແລນກໍວ່າແມ່ນ. ນັ້ນແຫຼະ ຄວາມສວຍງາມຕົວນີ້ແຫຼະ ມັນກໍເລີຍເປັນສະເໜ່ຂອງເນເທີແລນພີ່ນ້ອງ. ຢາກໃຫ້ພີ່ນ້ອງມາເບິ່ງມາຊົມມາທ່ຽວນຳກັນ, ມານັ່ງເຮືອຊົມວິວ ແລ້ວຄິດໄປນານາຕ່າງໆ ວ່າເພິ່ນພັດທະນາໃນຮູບແບບໃດທີ່ວ່າ ເພາະວ່າເມືອງຢ່າງແບບເນເທີແລນ ຢ່າງອຳສະເຕີດຳນີ້ນະ ຈະເປັນເມືອງທີ່ຢູ່ໃຕ້ນ້ຳທະເລ, ຈະຕ່ຳກວ່າລະດັບນ້ຳທະເລຫຼາຍ. ເວລາເພິ່ນປູກບ້ານ ເພິ່ນຈະຕອກເສົາເຂັມລົງເລິກໆ ພີ່ນ້ອງ, ເລິກປະມານ 10 ຢ່າງຕ່ຳກໍຄື 16 ຫຼື 20 ຂຶ້ນໄປ, ເລິກລົງໄປໃນພື້ນດິນ ເພື່ອໃຫ້ບ້ານເຮືອນບໍ່ມີການອຽງຕົວ. ນັ້ນແຫຼະພີ່ນ້ອງ, ນີ້ຄືວັດທະນະທຳຂອງເພິ່ນ ແລ້ວກໍມີຄວາມສວຍງາມ. ເລື່ອງຄອງນ້ຳແຕ່ລະຄອງແຕ່ລະຊອຍນີ້ ມັນກໍ ໃນສະໄໝກ່ອນເພິ່ນຈະບໍ່ໄດ້ມີລົດ, ເພິ່ນຈະມີລົດມ້າຢ່າງດຽວ, ກໍເພິ່ນກໍຈະໃຊ້ຄອງນ້ຳເປັນຫຼັກພີ່ນ້ອງ ເພື່ອເປັນການຄົມມະນາຄົມ, ເປັນການຂົນສົ່ງກໍວ່າແມ່ນ. ນັ້ນແຫຼະ ມັນກໍເລີຍເຮັດໃຫ້ທຸກໆຊອຍຂອງອຳສະເຕີດຳມີຄອງນ້ຳຕະຫຼອດທັງເມືອງເລີຍກໍວ່າແມ່ນພີ່ນ້ອງ. ຖ້າຜູ້ໃດໄດ້ມາເບິ່ງໄດ້ມາຊົມນະ ຈະເຂົ້າໃຈເລີຍວ່າ ເປັນຫຍັງເນເທີແລນຄືມີຄອງນ້ຳຫຼາຍແທ້, ເປັນຫຍັງເນເທີແລນຄືໃຊ້ຈັກກະຍານຫຼາຍແທ້, ຈະເຂົ້າໃຈ. ຄຳຕອບກໍຄືຄຳຖາມ, ເພາະວ່າທຸກຄົນ ຖ້າຜູ້ໃດເຄີຍໄດ້ມາເນເທີແລນແລ້ວຈະຮູ້, ເຄີຍໄດ້ເຫັນເລື່ອງເລົ່າຂອງເນເທີແລນ ກໍຈະເຂົ້າໃຈຫຼາຍໆຂຶ້ນ ວ່າທາງເລືອກຂອງເນເທີແລນເນຍ ເພິ່ນໃຊ້ຈັກກະຍານ, ໃຊ້ເຮືອ, ໃຊ້ນ້ຳເປັນຫຼັກ. ນີ້ ອັນນີ້ກໍຄືຢູ່ໃນຕົວເມືອງເລີຍພີ່ນ້ອງ, ຈະເປັນແບບນີ້ ແລ້ວເພິ່ນກໍຈະເນັ້ນເລື່ອງທຳມະຊາດເປັນຫຼັກເລີຍ. ຕາມຊອກຕາມຊອຍທຸກຫົນທຸກແຫ່ງຈະມີຕົ້ນໄມ້ຂຽວກະຊຳທຸກໝ່ອງເລີຍພີ່ນ້ອງ, ງາມອີ່ຫຼີ. ອຳສະເຕີດຳນີ້ຜູ້ໃດມາກໍບອກໄດ້ເລີຍ, ບອກວ່າ ໂອ້ ງາມ ສຸດຍອດ, ງາມອີ່ຫຼີ. ມັນເປັນເມືອງທີ່ລຽບງ່າຍ ແຕ່ບໍ່ຫຼູຫຼາ, ແຕ່ວ່າເປັນເມືອງທີ່ແບບມີສະເໜ່ນະ, ບອກບໍ່ຖືກອະ. ຖ້າຜູ້ໃດມາ ຜູ້ນັ້ນກໍຈະຮູ້ເລີຍວ່າມັນເປັນແບບໃດຈັ່ງຊີ້ນະ. ນັ້ນແຫຼະ ເຖິງວ່າເຮົາມານັ່ງເລົ່າໃຫ້ກັບພີ່ນ້ອງໄດ້ຟັງກັນ ກໍຍັງບໍ່ຄັກຄືກັບເຮົາມາເຫັນກັບຕາເຮົາເອງ ແລ້ວກໍມາຊົມມາທ່ຽວ ມາເດີນຕາມຖະໜົນດ້ວຍຕົວເຮົາເອງ ແລ້ວກໍມາຄິດວ່າການພັດທະນາ ການບໍລິຫານ ຝາງເມືອງຂອງເພິ່ນ ມັນຢູ່ໃນຮູບແບບໃດ ເຮົາຈະເຂົ້າໃຈໄດ້ງ່າຍກວ່າທີ່ເຮົາ ເຫັນຕາມພາບຕ່າງໆ ພີ່ນ້ອງ. ນັ້ນແຫຼະ ຂ້ອຍມັກ ເພາະວ່າຢ່າງແບບເນເທີແລນນີ້ເປັນເມືອງທີ່ ເນເທີແລນນີ້ເປັນປະເທດທີ່ລຽບງ່າຍ ຈະບໍ່ຄືກັບຫຼາຍໆປະເທດ. ນັ້ນແຫຼະ ມີຄວາມສວຍງາມ ພີ່ນ້ອງມາເບິ່ງມາຊົມນຳ.